ອິນທິເກຣດຂໍ້ນີ້ ເຮົາໃຊ້ເທັກນິກອິນທິເກຣດສົມມຸດ u ໂດຍໃຫ້ u ເທົ່າກັບແທນທີຕາ du ກໍເທົ່າກັບເຊັກທີຕານີ້ຍົກກຳລັງສອງ d ທີຕາ d ທີຕາກໍຄືໜຶ່ງສ່ວນເຊັກທີຕາກຳລັງສອງ d ເຮົາເອົາໄປແທນໃນຕົວໂຈດ. ຕົວໂຈດເນຍ ເຊັກທີຕາກຳລັງສີ່ ເຮົາສາມາດຂຽນແຍກອອກເປັນເຊັກທີຕາກຳລັງສອງ ຄູນກັບເຊັກທີຕາກຳລັງສອງ ແລ້ວກໍແທນທີຕາຕອນນີ້ເປັນ u ຊຶ່ງໄດ້ u ກຳລັງຫ້າສ່ວນສອງ d ທີຕາຕອນນີ້ເປັນໜຶ່ງສ່ວນເຊັກທີຕາກຳລັງສອງ du ນະ. ຕອນນີ້ເຊັກກຳລັງສອງຕັດກັນ ແຕ່ວ່າຕອນນີ້ເຮົາກຳລັງອິນທິເກຣດທຽບ u ຍັງມີຕົວແປທີຕາຫຼົງເຫຼືອຢູ່ນະ. ຈາກຕົງນີ້ ເຊັກທີຕາກຳລັງສອງ ເຮົາໃຊ້ເອກະລັກຕຣີໂກນ ເອກະລັກຕຣີໂກນ ເຊັກກຳລັງສອງເທົ່າກັບໜຶ່ງບວກແທນກຳລັງສອງ ຊຶ່ງຕອນນີ້ແທນທີຕາເຮົາໃຫ້ເປັນ u ເຮົາຈຶ່ງໄດ້ໜຶ່ງບວກ u ກຳລັງສອງ ເຮົາແທນກັບເຂົ້າໄປໃນຕົວໂຈດ ອັນນີ້ກໍຈະເປັນອິນທິເກຣດໜຶ່ງບວກ u ກຳລັງສອງ ແລ້ວກໍຄູນກັບ u ກຳລັງຫ້າສ່ວນສອງ du. ຕົວນີ້ຄູນກະຈາຍນະ ທຳໃຫ້ເຮົາໄດ້ວ່າອິນທິເກຣດ ພົດແລກເປັນ u ກຳລັງຫ້າສ່ວນສອງ ບວກກັບອີກພົດໜຶ່ງ ຖານດຽວກັນຄູນກັນ ເອົາຍົກກຳລັງມາບວກນະ ບວກລົບເສດສ່ວນໜ້ອຍໜຶ່ງ ໄດ້ u ກຳລັງເກົ້າສ່ວນສອງ ແລ້ວກໍອິນທິເກຣດຍົກກຳລັງປົກກະຕິ ຈາກຕົງນີ້ພົດແລກກໍຈະເປັນ u ກຳລັງຫ້າສ່ວນສອງບວກໜຶ່ງ ສ່ວນດ້ວຍຫ້າສ່ວນສອງບວກໜຶ່ງ ບວກກັບພົດທີສອງຄື u ກຳລັງເກົ້າສ່ວນສອງບວກໜຶ່ງ ສ່ວນເກົ້າສ່ວນສອງບວກໜຶ່ງ ແລ້ວກໍຢ່າລືມບວກ c. ຈາກນັ້ນບວກລົບເສດສ່ວນ ກໍອັນເນີ້ຍເໝືອນກັບທຳຕົວສ່ວນໃຫ້ເທົ່າກັນ ມັນສ່ວນສອງກໍຄູນທັງເສດແລະສ່ວນດ້ວຍສອງນະ ອັນນີ້ກໍເໝືອນກັນ. ທຳໃຫ້ເຮົາໄດ້ວ່າ ຈາກຕົວນີ້ຕົວສ່ວນເປັນເຈັດສ່ວນສອງ ກັບຂຶ້ນມາກໍເປັນສອງສ່ວນເຈັດ u ປ່ຽນກັບ u ກໍຄືແທນທີຕາ ແລ້ວກໍຕອນນີ້ຍົກກຳລັງເຈັດສ່ວນສອງ. ອີກພົດໜຶ່ງ ຕົວສ່ວນເນຍເປັນເສດສ່ວນ ບວກລົບກັນໄດ້ 11 ສ່ວນສອງ ກັບຂຶ້ນມາກໍເປັນສອງສ່ວນ 11 ແລ້ວກໍຕົວ u ກໍຄືແທນທີຕາ ແລ້ວກໍຕອນນີ້ຍົກກຳລັງ 11 ສ່ວນສອງ. ອັນນີ້ຄືຄຳຕອບ.